ປາດໂທ້ ທຸກຄົນ FC ແຟນຄລັບ ນົກ ພົງສະກອນ ກັບລູກສາວອາອາຍ ຂຶ້ນເຂົ້າໄປອັດທ້າຍຫວ່າງກີ້ນີ້ ຫາກໍຈົບລົງ. ພວກເຈົ້າຮູ້ບໍ່ ສຽງໂຫ່ສຽງແຊວແຕກວຶ້ນໆ. ນ້ອງອາອາຍຈົນບໍ່ມີເວລາທີ່ຈະຢືນຂຶ້ນຮ້ອງເພງ, ນັ່ງເກັບເອົາ ເກັບເອົາມາໄລ ແລະ ທຣິບໜ້າເວທີ. ສະບາຍດີ FC ແຟນຄລັບທຸກໆທ່ານ, ມາພົບມາພໍ້ກັນຄລິບນີ້ ຈະພາທຸກຄົນໄປຕິດຕາມຄອນເສີດເນາະ, ນັບຕັ້ງແຕ່ປິດລະດູການນີ້ເປັນຄັ້ງແລກທີ່ເຂົ້າມາເຢືອນເມືອງກຸງ, ທ່ານຜູ້ຊົມ. ໄດ້ມາປະທະກັບສາວນ້ອຍລຳເພີນໂຊ, ໄດ້ມາປະທະກັບວັດສີວະດົນ, ປະທະກັບເອື້ອຍຮັກແພງແຫ່ງວົງສາວນ້ອຍສອງ. ອາອາຍທຳໄດ້ດີ FC ແຟນຄລັບຄັບຄາໜາແໜ້ນ, ທ່ານຜູ້ຊົມເອີຍ. ເວົ້າຕາມຊື່ນະ, ພາບບັນຍາກາດແບບນີ້ນີ້ ເຮົາເຫັນເປັນປົກກະຕິຢູ່ໃນຊ່ວງເປີດລະດູການຢູ່ແລ້ວ, ແຕ່ວ່າຫຼັງຈາກປິດລະດູການ ເຫດການແບບນີ້ມັນກໍງຽບເຫງົາໄປ, ເຮັດໃຫ້ພໍ່ໆແມ່ໆຫຼາຍຄົນຫຼາຍທ່ານກໍພາກັນໄປທຳມາຫາກິນ ເຮັດໄຮ່ເຮັດນາຕາມປົກກະຕິຊາວບ້ານເຮົານັ້ນແຫຼະ ທ່ານຜູ້ຊົມເອີຍ. ຈົນວ່າມາເຖິງມື້ນີ້ ເວລານາທີທີ່ທຸກຄົນຄອງຄອຍນັ້ນມາເຖິງແລ້ວ. ມື້ນີ້ມາໂມດເປັນຕາຮັກ ໃສ່ເສື້ອສີຂາວຄູ່ກັບພໍ່ນົກ ພົງສະກອນ. FC ແຟນຄລັບທັງນ້ອງອາອາຍ ທັງ FC ແຟນຄລັບຂອງພໍ່ນົກ ພົງສະກອນ ກໍພາກັນມານັ່ງລໍຖ້າຕັ້ງແຕ່ 12 ໂມງ. ພໍ່ລູກຄູ່ບຸນຂຶ້ນມາປຶບ ບອສນົກ ພົງສະກອນຂຶ້ນກ່ອນ, ຫຼັງຈາກນັ້ນກໍພະເອກເຈມ, ຫຼັງຈາກນັ້ນກໍມີນາງເອກແພວທິດາ, ຕໍ່ມາກໍຈຶ່ງເປັນອາອາຍຂຶ້ນມາ. ອາອາຍຂຶ້ນມານີ້ ໂອ້ຍ ຄົນເຕັມໜ້າເວທີກັນເພີບໆເລີຍທຸກຄົນເອີຍ. ຄົນນີ້ມາລໍຖ້າຢູ່ໜ້າເວທີນະ, ມາຈອງມາເກາະຂອບເວທີນະ, ຈົນເຮັດໃຫ້ພິທີກອນຍັງວ່າອຶ້ງທຶ້ງ. ອັນນີ້ແຫຼະວ່າຊັ້ນເດ້, ຕົວແທນຂອງສຽງວິຫົກ, ອັນນີ້ແຫຼະຕົວຫຍັງເກາະ ສິນລະປິນດັງແຫ່ງວົງສຽງວິຫົກ, ຕົວເດັ່ນດາວດັງວ່າຊັ້ນ. ຄືຫຼັງຈາກອາອາຍຮ້ອງເພງຈົບໄປ ຄືອາອາຍເປັນຄົນສຸດທ້າຍເລີຍ. ອັນນີ້ແຫຼະສິນລະປິນຄົນສຳຄັນນີ້ ເຂົາຕ້ອງເອົາອັດທ້າຍ. ຄັນວ່າເອົາສິນລະປິນທີ່ສຳຄັນຂຶ້ນກ່ອນ ຄົນກໍຊິໜີປະ, ສຸດທ້າຍມັນຊິເຮັດໃຫ້ງານບໍ່ເປັນຕາເບິ່ງ ບໍ່ເປັນຕາຊົມ. ອາອາຍອັດທ້າຍ, ຈົບການຮ້ອງເພງແລ້ວ ອາອາຍຍັງບໍ່ສາມາດຢືນໄດ້, ຍັງນັ່ງຢູ່ຫັ້ນຢູ່ອະ. ຈົນວ່າພິທີກອນເອີ້ນບອສນົກ ພົງສະກອນ ເອີ້ນສິນລະປິນຄົນອື່ນມາຢືນ ມາໂອ້ມາລົມ ພູດຄຸຍເວົ້າຈາກັນຮຽບຮ້ອຍ ເຖິງແນວທາງວົງສຽງວິຫົກຊີຊັນ 7 ນີ້ຊິເອົາແນວໃດ ຊິເປັນແນວໃດ. ອາອາຍນີ້ກໍຍັງບໍ່ມາ ຈົນໃຊ້ເວລາປະມານ 2-3 ນາທີພຸ້ນແຫຼະ, ເພາະວ່າອາອາຍຕ້ອງເທກແຄ FC ແຟນຄລັບ ອຸດສ່າເດີນທາງມາຫາ. ໂອ້ຍ ຈັບມືຖ່າຍຮູບ ຮັບເອົາທຣິບໜ້າເວທີບໍ່ຫວັ່ນບໍ່ໄຫວ. ອາອາຍນີ້ ເຂົາເຈົ້າຈົນແຕ່ງຄົນດູແລອາອາຍເປັນພິເສດ. ເວທີກໍສູງປະມານພຽງເອິກ, ເວລາອາອາຍກົ້ມໄປຈັບມືຖືແຂນຖ່າຍຮູບກັບບັນດາແຟນໆ ຕ້ອງມີຜູ້ຄອຍຈັບແອວ ດຶງແອວອາອາຍໄວ້ ປອດໄພໄວ້ກ່ອນ ທ່ານຜູ້ຊົມ. ລາຍລະອຽດໃຫ້ທຸກຄົນໄປຊົມຄລິບນີ້, ຂໍອະນຸຍາດເຈົ້າຂອງຄລິບເດີ, ກໍຄືຊົມລົມຄົນຮັກນົກ ພົງສະກອນ ອີ່ຫຍັງຈັກຢ່າງ. ເປັນຄັ້ງແລກທີ່ຂ້ອຍເຫັນຊົມລົມນີ້. ຂໍຫຍິບຍົກຄລິບອອກມາຈັກເລັກຈັກນ້ອຍ ໃຫ້ FC ແຟນຄລັບທາງຝັ່ງລາວໄດ້ເບິ່ງໄດ້ເຫັນໄດ້ຊົມ. ເຊີນໄປຊົມເລີຍທຸກຄົນ. ປາດ ນີ້ບໍ ເຂົາເອີ້ນອີ່ຫຼ້ານ້ອຍແຫ່ງສຽງວິຫົກ. ແມ່ນ. ແລະນີ້ຄືອາອາຍ ສະກຸນາພອນ. ນີ້ຕົວຈິງຕາຮັກເນາະ, ຕົວຈິງຕາຮັກແຮງເລີຍ. ແຮງມາປີນີ້ເປັນຕຸປຸຢູ່ ຕາຮັກກະດໍ້. ປູ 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 ປູຄືຫຍັງ? ຕຸປຸແບບໜ້າຮັກ ແບບຕະມຸຕະມິ. ອໍ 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 ช่วงนี้ครับ เรียนเชิญศิลปินจากเสียงวิหกด้านบนเวทีดีกว่า เราจะได้พูดคุยกันนะ ครับผมนะฮะ เรียนเชิญพี่นก พงศกร ครับผม นะครับ พี่แพรวธิดา พี่เจมส์ อาทิตย์ แล้วก็พี่เกศ ศิรสิทธิ์ด้วยนะครับ เรียนเชิญครับ เอาสดๆ ให้คนรอนะพี่น้อง ເພິ່ນອັນເຄຍຄິວມາໃຫ້ເຮົາເລີຍນີ້. ເນາະ ນະຮະ ຂອບຄຸນພີ່ນົກດ້ວຍນະຄັບ. ປາດ ຄະນະນີ້ເພິ່ນຄັດໄຊມາບໍ່? ໄຊຫຍັງ? ຮະ ໄຊຂະໜາດຕົວ ໂອ້ ແລ້ວກໍໜ້າຕາ ໜ້າຕາດີ. ພິທີກອນຄືປາກຫວານແທ້ມື້ນີ້ແມ່. ຜົມຄືເຂົ້າກັນບໍ່? ໄປທາງພຸ້ນແຫຼະດີລະຮະ. ພິທີກອນກໍມີແຕ່ພະເອກໝໍລຳເກົ່ານັ້ນລະ. ເອີຍ ຄັບຜົມ ເອົ້າ ອ້າຍນົກຄັບ ຄັບ ເຫັນບອກວ່າດຽວປີທີ່ຈະເປີດລະດູການ ລະດູການໜ້ານີ້ ເຍອະມາກໆເລີຍໃຊ່ໄໝຄັບ? ຄັບ ປີທີ 7 ໃຊ່ໄໝຄັບ? ຄັບຜົມ. ເວົ້າສູ່ຟັງແດ່ ເປັນຈັ່ງໃດແດ່? ເປັນຈັ່ງໃດແດ່? ອໍ ປີທີ 7 ຂອງເຮົາຕອນນີ້ກະລວມນ້ອງໆເຂົ້າບ້ານພັກແລ້ວນະຄັບຜົມ ເພື່ອຝຶກຊ້ອມຜົນງານໃໝ່ນະຄັບ ສູ່ສາຍຫູສາຍຕາຂອງພີ່ຂອງນ້ອງນະຄັບຜົມ. ຄັບ ປີທີ 7 ນີ້ແບບຈັດໃຫຍ່ຈັດເຕັມ ເພາະວ່າລົງທຶນໃໝ່ເບິດສູ່ຢ່າງຄັບຜົມ ຊື້ໄຟໃໝ່ ຊື້ຈໍ LED ໃໝ່ ແຕ່ວ່າຕອນນີ້ເພິ່ນບໍ່ທັນຄືນເງິນຢູ່ ຈໍ LED. ປ່ຽນຫົວໜ້າໃໝ່ບໍ່ຄັບ? ປ່ຽນຫົວໜ້າ. ໂອ້ ຫົວໜ້າໃໝ່. ເອົາຫວາ? ມີບໍ່ລະ ຜູ້ໃດຊິກ້າມາເປັນຫົວໜ້າ? ມີບໍ່ຜູ້ໃດຊິກ້າມາເປັນໜີ້ 20 ລ້ານແທນນົກພົງສະກອນ? ຫາມາໄດ້ກໍບໍ່ຫຼໍ່ສ່ຳພົງສະກອນດອກ. ຄັບຜົມ ກໍມີລຳເລື່ອງຕໍ່ກ່ອນຄັບພີ່ຊາດນະຄັບ. ປີນີ້ໝໍລຳສຽງວິຫົກນະຄັບ ລຳທັງໝົດຫົກເລື່ອງດ້ວຍກັນ. ປາດ ຄັບ. ຈຳໄດ້ຢູ່ຕິ? ຈຳບໍ່ໄດ້. ຖ້າປີນີ້ໜ້າຍາກໄປຖ້າແລ້ວ ວ່າຫົກເລື່ອງ. ຄັບຜົມ ກໍຕ້ອງລໍຕິດຕາມກັນນະຄັບ. ອັນນີ້ເປີດວົງມື້ໃດ? ເປີດວົງວັນທີ 16 ຕຸລາຄົມ. 16 ຕຸລາຄົມເດີ. ຜູ້ໃດ? ເລກອອກປັບເປີດວົງເລີຍ. ຮະ? ເລກອອກປັບເປີດວົງເລີຍ. 16 ຕຸລາ ແມ່ໆ ຜູ້ໃດຊິໄປຫາສຽງວິຫົກ ຂໍສຽງແດ່. ໄປອຸດອນຜູ້ໃດນີ້ບໍ່ທຳມະດາເດ້. ນັ້ນ. ແມ່ນຄັບ. ພີ່ນ້ອງໄທທາງພີ້ຊິຫອບກັນໄປອຸດອນ. ແມ່ນຄັບ. ໄປຢູ່ກູ່ແກ້ວເດີໝູ່ເຈົ້າເດີ 16 ຕຸລາເດີຈ້າ. ອ່ະ ນະຄັບ ດຽວຂໍຕົວແທນໃນນາມວິຫົກ ຈັບສະຫຼາກ ເຂົາຮຽກວ່າຈັບທອງດີກວ່າ ຈັບໂຊກດີກວ່າ. ແຕ່ກ່ອນທີ່ເຮົາຈະຈັບໂຊກນະຄັບເນາະ ເຮົາຂໍຂອບຄຸນຜູ້ສະໜັບສະໜູນໃຈດີຂອງເຮົາກ່ອນນະຄັບ. ໂອກາດນີ້ກ່ອນ ໂອກາດນີ້ເນຍ ແປວ່າມາຄົບເຊັດແລ້ວ ດຽວເຮົາຮຽນເຊີນພີ່ຊ້າງກັບທີມດີເຈຂຶ້ນມາຮ່ວມເຟຣມດຽວກັນເລີຍດີກວ່າ. ໂອເຄ ຮຽນເຊີນຄັບ ຮຽນເຊີນພີ່ຊ້າງ. ເຫັນບໍ່ ພໍ່ໆແມ່ໆ FC ແຟນຄລັບ ທັງບອສນົກ ພົງສະກອນ FC ແຟນຄລັບຂອງລູກສາວອາອາຍ ສະກຸນນະພອນ ເຫັນແລ້ວກະ ໂອ້ ປະສົບການພຽງແຕ່ 3 ປີ ແຕ່ອາອາຍສ້າງສິ່ງມະຫັດສະຈັນ ສ້າງເລື່ອງປາຕິຫານ ໃຫ້ FC ແຟນຄລັບທັງລາວ ແລະ ໄທ ໃຫ້ໄດ້ອຶ້ງໄດ້ທຶ້ງກັນຫຼາຍຄັ້ງຕໍ່ຫຼາຍຄັ້ງ. ຄັ້ງນີ້ນີ້ຈະເປັນສິ່ງທີ່ຈົດຈຳ FC ແຟນຄລັບທັງກຸງເທບກຸງໄທ ຈະຈົດຈຳເຫດການນີ້. ຜູ້ໃດໄດ້ມາຫາອາອາຍ ຜູ້ໃດໄດ້ມາຫາບອສນົກ ພົງສະກອນ ພວກເຈົ້າຈະມີຄວາມສຸກໄປຫຼາຍມື້ຫຼາຍວັນຫຼາຍເດືອນຫຼາຍປີແນ່ນອນ ຈົນກວ່າວ່າວົງໝໍລຳຈະເປີດລະດູການໃໝ່. ເລື່ອງລາວແບບນີ້ນີ້ຈະຖືກກ່າວຂານໄປອີກຍາວນານເລີຍແຫຼະ. ໝໍລຳເຂົ້າກຸງຊ່ວງລະດູຝົນ ທ່ານຜູ້ຊົມ ພໍ່ແມ່ພີ່ນ້ອງ ທັງຝັ່ງໄທ ແລະ ຝັ່ງລາວ ກໍໄດ້ນຳສະເໜີໃຫ້ທຸກຄົນໄດ້ຮັບໄດ້ຮູ້ແລ້ວ ແບບຕິດຕາມທຸກຝີກ້າວ ຕິດຕາມຢ່າງໃກ້ຊິດ ທ່ານຜູ້ຊົມ. ບໍ່ຜິດຫວັງອີ່ຫຼີ ສົມກັບທີ່ FC ແຟນຄລັບທີ່ພວກເຮົາຄອງຄອຍ ພວກເຮົາລໍຄອຍມາຫຼາຍມື້ຫຼາຍວັນ. ໃນທີ່ສຸດເນາະ ຄອນເສີດຄັ້ງນີ້ກະຈະເປັນການປະເດີມເນາະ ແຈ້ງເກີດອີກຄັ້ງໜຶ່ງ ເຮັດໃຫ້ອາອາຍກັບພໍ່ນົກ ພົງສະກອນ ມີຊື່ສຽງໂດ່ງດັງຂຶ້ນອີກ ແລະ ກໍຈະມີຜູ້ຕິດຕາມຫຼາຍຂຶ້ນກວ່າເກົ່າ. ເອົາ ສຳລັບຄລິບນີ້ບໍ່ເວົ້າຫຼາຍຢາຍຫ່າງ ທ່ານຜູ້ຊົມແຮ່ງເວົ້າແຮ່ງເມື່ອຍ ກໍໃຫ້ທຸກຄົນສະແດງຄວາມຄິດຄວາມເຫັນມາໃຕ້ຄອມເມັນກໍແລ້ວກັນ. ຂໍຄົນລະໜຶ່ງໄລ້ ໜຶ່ງແຊ ທີ່ສຳຄັນເນາະ ທີ່ສຳຄັນລະແມ່ນຢ່າກົດຂ້າມໂຄສະນາເດີ ເບິ່ງໃຫ້ແດ່ຈັກເລັກຈັກນ້ອຍ. ຜູ້ໃດມີຄຳຄິດຄຳເຫັນກໍແລກປ່ຽນບົດຮຽນນຳກັນມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ລາທ່ານຜູ້ຊົມໄປພຽງສ່ຳນີ້ລະ. ສະບາຍດີ.